ܫܠܡܐ ܠܘܟܘܢ، ܡܢܘܟܘܢ ܝܠܗ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ ܩܐ ܣܕܪܐ ܚܕܥܣܝܪܝܐ، ܘܒܬ ܗܘܚ ܡܢܘܟܘܢ ܥܡ ܕܪܫܐ ܩܕܡܝܐ، ܗܘ ܕܝܠܗ ܬܘܪܨ ܡܡܠܠܐ، ܘܡܠܘܐܐ ܩܕܡܝܐ ܝܠܗ ܒܘܬ ܗܡܙܡܢ ܐܕܝܘܡ ܒܘܬ ܟܘܢܝܐ، ܘܕܬܪܝ ܒܬ ܗܘܐ ܒܘܬ ܢܘܗܐ، ܘܟܠ ܚܕ ܒܬ ܚܙܚ ܛܘܦܣܐ ܡܢܝܗܝ، ܘܡܘܕܝ ܝܠܗ ܡܚܙܘܝܐ ܝܠܗ ܡܢܗܘܪܐ ܠܢ ܟܠ ܚܕ ܡܢ ܕܐܢܐ ܬܪܝ ܡܠܘܐ̈ܐ. ܒܫܘܪܝܐ ܒܬ ܡܫܪܚ ܡܠܘܐܐ ܩܕܡܝܐ ܗܘ ܕܝܠܗ ܟܘܢܝܐ، ܘܡܕܥܚ ܠܘܟܘܢ ܡܘܕܝ ܝܠܗ ܣܘܟܠܐ ܕܟܘܢܝܐ. ܗܠܒܬ ܒܐܡܪܐ ܝܠܗ ܫܡܗ̈ܐ ܕܟܘܢܝܐ ܐܝܬܝܗܘܢ ܚܫܚܬܐ ܛܫܝܬܐ، ܝܥܢܝ ܛܘܫܝܐ ܐܢܐ ܚܫܚܬܐ، ܡܬܟܢܝܢ ܒܗܢ ܥܠ ܛܫܝܐ ܝܢ ܚܕ ܡܢܕܝ ܡܟܘܣܝܐ ܝܢ ܠܐ ܓܠܝܐ، ܡܢ ܡܢܝܢܐ ܝܢ ܐܘ ܡܡܠܠܐ ܐܘ ܦܥܠܐ، ܝܥܢܝ ܬܠܬܐ ܣܗܡܐ ܝܠܗ. ܐܢ ܗܘܐ ܡܢܝܢܐ، ܐܢ ܕܬܪܝ ܗܘܐ ܡܡܠܠܐ، ܐܢ ܗܘܐ ܕܬܠܬܐ ܦܥܠܐ. ܗܠܒܬ ܟܘܢܝܐ ܐܝܬܠܗ ܩܘܪܒܐ ܕܐܫܬܐ ܗܠ ܫܒܥܐ ܐܕܫ̈ܐ. ܒܬ ܝܗܒܚ ܟܠ ܚܕ ܡܢܗ ܚܕ ܛܘܦܣܐ، ܘܗܘ ܕܝܠܗ ܩܕܡܝܐ ܗܡܙܘܡܐ ܝܠܗ ܒܘܬ ܡܕܡ. ܟܘܢܝܐ ܩܕܡܝܐ ܝܠܗ ܡܕܡ. ܡܕܡ. ܕܬܪܝ ܝܠܗ ܐܢܫ. ܕܬܠܬܐ ܐܝܬܠܢ ܦܠܢ ܘܦܠܢܝܬ. ܕܐܪܒܥܐ ܙܦܠܢ. ܕܚܡܫܐ ܝܠܗ ܟܡܐ. ܝܢ ܕܝܠܗ ܐܫܬܐ ܡܢ ܣܒܒ ܐܝܬܠܢ ܦܠܢ ܘܦܠܢܝܬ. ܗܠܒܬ ܐܝܬ ܚܕܟܡܐ ܐܚܪ̈ܢܐ ܐܢܝ ܕܝܠܗ ܚܕܕܐ. ܗܕܝܐ ܡܐܟ ܕܐܡܝܪܢ ܐܝܬܠܢ ܡܕܡ، ܐܢܫ، ܦܠܢ ܝܢ ܦܠܢܝܬ، ܙܦܠܢ، ܟܡܐ ܘܚܕܕܐ. ܘܡܘܕܝ ܝܠܗ ܣܘܟܠܐ ܕܐܢܐ ܗܕܝܐ ܚܙܚ ܠܗ ܘܒܝܠܦܚ ܠܗ ܘܒܘܫ ܝܕܥܚ ܠܗ ܒܐܘܪܚܐ ܕܐܢܐ ܛܘܦܣܐ ܕܝܗܒܚ ܠܗ. ܩܐ ܛܘܦܣܐ ܒܐܡܪܐ ܝܠܗ، ܐܝܬܠܢ ܡܢܕܝ ܩܕܡܝܐ ܝܠܗ ܡܕܡ. ܣܘܟܠܐ ܕܡܕܡ ܝܠܗ، ܝܥܢܝ ܡܢ ܚܕ ܡܢܕܝ، ܝܥܢܝ شيء، ܡܢܕܝ. ܩܐ ܛܘܦܣܐ ܒܐܡܪܐ ܝܠܗ، ܚܙܝܬ ܓܒܪܐ، ܚܙܝܬ ܓܒܪܐ ܡܕܡ. ܗܠܒܬ ܠܐܟܐ ܐܝܟ ܕܝܡܚ ܕܚܘܪܐ ܝܠܗ ܟܬܒܐ، ܡܕܡ ܝܥܢܝ ܒܐܡܪܐ ܝܠܗ ܚܙܐ ܠܝ ܚܕ ܓܒܪܐ، ܝܥܢܝ ܡܘܕܝ ܓܒܪܐ ܕܗܘܐ. ܚܙܝܬ ܐܬܐ ܡܕܡ، ܝܥܢܝ ܚܙܐ ܠܝ ܚܕܐ ܒܟܬܐ. ܦܐ ܐܝܐ ܝܠܗ ܡܥܢܝܐ ܕܡܕܡ، ܗܘ ܕܝܠܗ ܗܘ ܡܢܕܝ ܕܩܡ ܚܙܢ ܠܗ. ܦܐ ܠܐܟܐ ܡܕܡ ܝܠܗ ܣܘܟܠܐ ܡܘܕܝ ܦܪܨܘܦܐ ܕܝܠܗ ܕܗܘܐ، ܐܢ ܗܘܐ ܕܟܪܢܝܐ ܝܢ ܢܩܒܬܢܝܐ، ܝܥܢܝ ܗܘܐ ܓܒܪܐ ܝܢ ܒܟܬܐ. ܐܟܐ ܡܕܡ ܝܗܒܐ ܝܠܗ ܣܘܟܠܐ، ܒܐܡܪܐ ܐܝܟ ܕܐܡܪܚ ܬܘܢ ܓܘܓܐ، ܕܐܡܪܢ ܚܙܐ ܠܝ ܚܕ ܓܒܪܐ، ܚܙܐ ܠܝ ܚܕܐ ܒܟܬܐ. ܚܕܐ ܝܠܗ ܐܝܐ ܛܘܦܣܐ ܕܡܕܡ ܝܗܒܐ ܝܠܗ، ܝܥܢܝ ܣܘܟܠܐ ܕܡܕܡ. ܦܐ ܡܢ ܗܕܟ ܡܕܡ ܒܐܡܪܐ ܝܠܗ، ܝܠܗ ܗܘ ܡܢܕܝ ܕܩܡ ܚܙܬ ܠܗ، ܡܘܕܝ ܕܗܘܐ، ܦܐ ܒܝܗܒܠ ܠܘܟ ܡܕܡ ܣܘܟܠܐ ܕܚܕ، ܐܝܢܝ ܝܠܗ ܗܘܐ ܓܒܪܐ، ܚܕܐ ܒܟܬܐ، ܡܘܕܝ ܦܪܨܘܦܐ ܕܗܘܐ. ܐܢܫ ܝܠܗ ܕܐܡܪܚ ܚܕ ܦܪܨܘܦܐ ܕܗܘܐ، ܡܘܕܝ ܦܪܨܘܦܐ ܕܗܘܐ، ܦܐ ܝܗܒܠ ܠܘܟ ܛܘܦܣܐ، ܕܐܡܪܚ ܩܐ ܛܘܦܣܐ ܐܟܐ ܓܒܪܐ، ܓܒܪܐ ܐܢܫܐ، ܝܢ ܐܬܐ ܐܢܫܐ. ܝܥܢܝ ܐܟܐ ܒܐܡܪܐ ܝܠܗ ܐܢܫܐ، ܒܐܡܪܐ ܐܝܟ ܕܝܡܚ ܕܚܘܪ ܠܗ، ܒܐܡܪܐ ܚܙܐ ܠܝ ܚܕ ܓܒܪܐ. ܝܥܢܝ ܐܟܐ ܕܐܡܝܪ ܗܘܐ ܠܢ ܡܕܡ، ܐܟܐ ܒܐܡܪܐ رجل ما، ܚܕ ܓܒܪܐ، ܝܢ ܐܬܐ ܐܢܫܐ، ܚܕܐ ܒܟܬܐ. ܦܐ ܐܢܫܐ ܝܗܒܐ ܝܠܗ ܣܘܟܠܐ ܕܚܕ ܦܪܨܘܦܐ ܡܘܕܝ ܗܘܐ، ܕܟܪܢܝܐ ܝܢ ܢܩܒܬܢܝܐ. ܦܐ ܥܕܢܐ ܕܗܘܐ ܚܕ ܒܘܩܪܢܐ ܕܐܡܪ ܗܠ ܝܠܗ ܚܕ ܦܬܓܡܐ ܟܘܢܝܐ ܒܣܘܟܠܐ ܚܕ ܡܢ ܕܐܢܐ، ܐܡܪܘܟ ܡܕܡ، ܕܐܡܪܬ ܚܙܝܬ ܓܒܪܐ ܡܕܡ، ܚܙܝܬ ܐܬܐ ܡܕܡ. ܐܢ ܐܡܪܘܟ ܗܠ ܝܠܗ ܐܢܫܐ، ܕܐܡܪܬ ܓܒܪܐ ܐܢܫܐ، ܐܬܐ ܐܢܫܐ، ܣܢܝ ܝܠܗ ܩܐ ܝܠܦܐ. ܦܠܢ ܘܦܠܢܝܬ ܝܠܗ ܡܥܢܝܐ ܕܝܗ ܐܝܟ ܕܡܦܠܚܚ ܠܗ ܓܘ ܚܝܘܬܢ، ܐܡܪܚ ܦܠܢ ܐܢܫܐ، ܦܠܢ ܒܟܬܐ ܝܐܡܪ، ܗܠܒܬ ܐܦ ܓܘ ܗܡܙܡܬܐ ܐܡܪܚ ܦܠܢ ܒܟܬܐ، ܝܥܢܝ ܐܝܐ ܛܘܦܣܐ ܕܠܫܢܐ ܣܘܪܝܝܐ ܒܠܫܢܐ ܥܬܝܩܐ ܕܐܡܪܚ ܩܐ ܢܩܒܬܢܝܐ ܦܠܢܝܬ. ܦܐ ܐܟܐ ܒܝܗܒܚ ܩܐ ܛܘܦܣܐ ܒܐܡܪܐ ܝܠܗ ܦܠܢ ܙܠ ܠܘܬ ܠܘܬ ܦܠܢ. ܐܝܐ ܙܠ، ܐܟܐ ܩܐ ܛܘܦܣܐ ܒܐܡܪܐ ܙܠ ܠܘܬ ܦܠܢ، ܝܥܢܝ ܙܠܢ ܠܘܬ، ܝܥܢܝ ܠܓܒ ܚܕ ܦܪܨܘܦܐ. ܝܢ ܡܨܬ ܐܡܪܬ ܐܟܐ ܙܠ ܠܘܬ ܦܠܢܝܬ، ܙܠܝ ܠܘܬ ܝܥܢܝ ܓܒ ܚܕܐ ܒܟܬܐ. ܝܥܢܝ ܦܠܢ ܒܟܬܐ، ܦܠܢ ܓܒܪܐ، ܐܘܦ ܐܝܐ ܐܢܣܢܝܐ ܝܠܗ. ܒܐܬܐ ܩܐ ܬܠܬܐ، ܐܝܟ ܕܡܘܕܟܪܢܝ، ܙܦܠܢ، ܐܝܐ ܙܦܠܢ ܐܝܟ ܕܝܠܗ ܡܘܕܟܘܪܐ ܠܐܟܐ، ܐܬܝܐ ܝܠܗ ܩܐ ܛܘܦܣܐ كذا. عربي، كذا ܡܢܕܝ، كذا ܡܢܕܝ. ܦܡܘܕܝ ܝܠܗ ܒܐܡܪܐ ܝܠܗ؟ ܡܬܟܢܐ ܒܗ ܥܠ ܡܢܝܢܐ ܘܣܘܕܐ. ܩܐ ܛܘܦܣܐ ܢܣܒ ܙܦܠܢ، ܢܣܒ ܙܦܠܢ ܙܘܙ̈ܐ. ܢܣܒ ܙܦܠܢ ܙܘܙ̈ܐ، ܝܥܢܝ ܫܩܠ ܠܗܘܢ ܗܕܟܐ، ܕܐܡܪܚ كمية من ܙܘܙ̈ܐ. ܩܐ ܛܘܦܣܐ ܗܘܠܗ ܡܘܬܒܐ ܙܘܙ̈ܐ ܠܐܟܐ، ܝܢ ܡܘܬܒܐ ܠܗ ܠܐܟܐ ܩܢܝܐ، ܝܥܢܝ ܩܠܡܐ، ܚܕ ܕܐܡܪܚ 10، ܦܒܫܩܠܢ ܚܕ ܡܢܕܝ، ܕܐܡܪܝ ܫܩܠ، ܩܐ ܦܪܨܘܦܐ ܐܠܝ، ܝܥܢܝ ܫܩܠ ܙܦܠܢ ܩܠܡܐ ܝܢ ܩܢܝܐ، ܝܥܢܝ ܫܩܠ ܚܕ ܡܢܝܢܐ ܡܢ ܩܠܡܐ، ܡܢ ܕܐܢܐ ܪܒܐ ܩܠܡܐ ܡܘܬܒܐ ܠܐܟܐ. ܦܡܢ ܗܕܟ ܙܦܠܢ ܝܠܗ ܒܐܡܪܐ ܝܠܗ ܒعربي كذا، ܦܠܐܟܐ ܝܗܒܠܘܟ ܛܘܦܣܐ ܒܘܬ ܙܘܙ̈ܐ، ܢܣܒ، ܐܝ ܗܠܒܬ ܘܘ ܕܣܓܝܐܢܝܐ ܕܟܪܢܝܐ، ܦܒܐܡܪܐ ܫܩܠ ܠܗܘܢ ܗܕܟܐ ܡܢܕܝ ܡܢ ܙܘܙ̈ܐ. ܐܝܢܐ ܠܐ ܗܘ ܡܘܕܟܪܐ ܩܡܘ، ܣܒܒ ܐܟܐ ܒܐܡܪܐ ܝܠܗ ܡܠܘܐܐ ܕܟܘܢܝܐ، ܚܕ ܡܢܕܝ ܟܣܝܐ ܛܫܝܐ، ܠܐ ܝܕܝܥܐ ܟܡܐ. ܦܡܢ ܗܕܟ ܒܐܡܪܐ ܝܠܗ، ܠܐ ܒܐܡܪܐ ܢܣܒ 10,000 ܙܘܙ̈ܐ، ܠܐ. ܣܒܒ ܒܐܡܪܐ ܝܠܗ ܗܘ ܡܢܕܝ ܐܢܐ ܕܡܦܠܚܚ ܠܗ، ܝܠܗ ܐܢܐ ܡܢܕܝܢ̈ܐ ܝܠܗ ܛܫܝ̈ܐ، ܠܐ ܓܠܝ̈ܐ. ܠܐ ܝܠܗ ܒܐܡܪܐ ܐܢܫ ܡܢܕܝ ܡܕܟܘܪܐ ܝܠܗ ܦܠܢ ܦܪܨܘܦܐ ܝܠܗ. ܦܡܢ ܗܕܟ ܟܘܢܝܐ ܝܠܗ، ܩܢܘܢܐ ܕܝܗ ܝܠܗ، ܡܕܟܪܬܐ ܕܗܘ ܡܢܕܝ ܝܠܗ، ܐܝܢܐ ܒܕܗܝ ܥܕܢܐ ܗܘܐ ܛܫܝܐ، ܗܘܐ ܟܣܝܐ. ܕܐܬܚ ܠܐܟܐ، ܡܢ ܩܕܡ ܫܢܚ ܠܟܡܐ، ܐܝܬܠܢ ܚܕܕܐ، ܝܥܢܝ ܚܕܕܐ ܝܠܗ، ܝܥܢܝ ܪܒܐ ܦܪ̈ܨܘܦܐ. ܩܐ ܛܘܦܣܐ ܒܐܡܪܐ ܝܠܗ ܓܘ ܟܬܒܐ، ܬܓܪ̈ܐ، ܚܣܡܝܢ، ܬܓܪ̈ܐ، ܝܥܢܝ تجار، ܚܣܡܝܢ ܚܕܕܐ. ܝܥܢܝ ܐܢܐ ܬܓܪ̈ܐ، ܐܢܐ تجار، ܡܘܕܝ ܝܠܗ ܒܐܡܪܐ ܛܘܦܣܐ ܕܝܗ، إنه ܝܥܢܝ ܡܐܟ ܕܐܡܪܚ حسد، ܝܥܢܝ ܐܝܢܐ ܚܕ ܠܕܗܘ ܐܚܪܢܐ ܝܠܗ ܠܐܟܐ ܛܘܦܣܐ. ܦܒܐܡܪܐ ܬܓܪ̈ܐ ܝܠܗ ܒܐܡܪܐ ܥܒܕܐ ܝܠܗ حسد ܩܐ ܚܕܕܐ، ܐܝܟ ܚܕܕܐ ܐܬܝܐ ܒܣܘܟܠܐ ܕܣܓܝܐܢܝܐ ܠܐܟܐ. ܝܥܢܝ الأشخاص أو التجار يحسدون بعضهم البعض، ܡܐܟ ܕܐܡܪܝ بعربي. ܚܕ ܠܐ ܛܥܢܐ ܥܝܢܐ ܕܝܗ ܡܢ ܕܗܘ ܐܚܪܢܐ، ܕܐܡܪ ܐܘ ܐܝܬ ܠܗ ܙܘܙ̈ܐ ܪܒܐ ܒܘܫ ܡܢܝ، ܐܘܦ ܗܘ ܐܚܪܢܐ ܕܐܡܪ ܠܐ، ܐܘ ܒܘܫ ܨܦܝܝ ܝܠܗ ܡܢܝ. ܦܐܘܐ ܚܣܡܘܬܐ ܝܢ حسد ܝܠܗ، ܠܐ ܛܥܢܬܐ ܡܢ ܥܝܢܐ، ܥܕܢܐ ܕܚܙܐ ܚܕ ܡܘܢܬܝܐ، ܦܒܥܐ ܐܘܦ ܗܘ ܗܘܐ ܒܘܫ ܨܦܝܝ ܡܢܗ، ܐܘܦ ܗܘ ܡܢܕܝ ܕܐܝܬ ܠܗ ܕܗܘܐ ܩܐܠܗ. ܦܠܐܟܐ ܚܕܕܐ ܐܬܝܐ ܝܠܗ ܩܐ ܛܘܦܣܐ إنه ܟܠܝܗܝ ܡܚܕܕܐ، مع بعضهم، ܡܐܟ ܕܐܡܪܚ بعربي. ܗܠ ܠܐܟܐ ܦܪܩ ܠܢ ܐܢܐ، ܐܬܚ ܟܡܐ ܐܘ ܕܝܠܗ ܚܕ ܣܗܡܐ ܡܢ ܟܘܢܝܐ، ܟܡܐ ܠܐܟܐ ܦܠܘܝܐ ܝܠܗ ܬܠܬܐ ܐܕܫ̈ܐ. ܟܡܐ ܝܠܗ ܬܠܬܐ ܐܕܫ̈ܐ. ܚܕ، ܬܪܝ، ܬܠܬܐ. ܩܕܡܝܐ ܟܡܐ ܝܠܗ ܫܘܐܠܝܐ. ܝܥܢܝ ܡܢ ܕܗܘ ܡܢܕܝ ܦܪܡܝܚ ܝܠܗ ܐܘܪܚܐ ܕܒܩܪܬܐ، ܫܘܐܠܝܐ. ܩܐ ܛܘܦܣܐ ܒܐܡܪܐ ܝܠܗ ܟܡܐ ܟܬܒ̈ܐ ܐܝܬܠܘܟ. ܥܕܢܐ ܕܒܩܪܬ ܚܕ ܟܡܐ ܟܬܒ̈ܐ ܐܝܬܠܘܟ، ܟܡܐ ܒܬ̈ܐ ܐܝܬܠܘܟ، ܟܡܐ ܩܢܝܐ ܐܝܬܠܘܟ، ܟܡܐ ܡܢܕܝܢ̈ܐ ܪܒܐ ܪܒܐ ܒܩܪܬ ܠܗ. ܦܐ ܐܟܐ ܟܡܐ ܒܐܬܐ ܠܘܟ ܬܠܬܐ ܐܕܫ̈ܐ ܝܠܗ ܫܘܐܠܝܐ، ܕܬܪܝ ܛܒܝܐ، ܛܒܝܐ ܝܥܢܝ خبري، ܝܥܢܝ ܥܕܢܐ ܕܚܕ ܒܩܪ ܠܘܟ ܒܐܡܪܬ ܠܗ ܐܝܬܠܝ ܗܕܟܐ ܡܢܕܝ، ܐܝܬܠܝ ܗܕܟܐ ܙܘܙ̈ܐ، ܐܝܬܠܝ ܗܕܟܐ ܒܬ̈ܐ، ܐܝܬܠܝ ܗܕܟܐ ܐܬܢܒܝܠ̈ܐ، ܐܝܬܠܝ ܗܕܟܐ ܟܬܒ̈ܐ، ܐܝܬܠܝ ܗܕܟܐ ܩܢܝܐ. ܝܥܢܝ ܡܢܕܝܢ̈ܐ ܐܘ ܕܡܬܢܘܝܐ ܩܐ ܚܕ ܦܪܨܘܦܐ. ܛܒܝܐ ܝܥܢܝ ܚܕ ܡܢܕܝ خبري ܐܘ ܕܐܡܪ ܠܗ. ܟܡܐ ܣܗܡܐ ܕܬܠܬܐ ܝܠܗ ܒܐܡܪܐ ܕܘܡܪܝܐ. ܕܘܡܪܝܐ ܡܘܕܝ ܝܠܗ؟ ܝܠܗ ܡܢ ܡܥܓܒܬܐ، ܕܘܡܪܐ. ܕܘܡܪܝܐ ܝܠܗ ܡܥܓܒܬܐ. ܩܐ ܛܘܦܣܐ ܒܬ ܝܗܒܚ ܗܘܐ ܠܗ، ܒܐܡܪܐ ܝܠܗ ܟܡܐ ܫܦܝܪܐ ܚܙܘܐ ܗܢܐ. ܥܕܢܐ ܕܗܘܬ ܙܝܠܐ ܚܕ ܫܘܦܐ ܠܛܘܪ̈ܢܐ، ܚܕ ܫܘܦܐ ܪܒܐ ܫܦܝܪܐ، ܐܡܪܬ ܐܘܝ ܐܝ ܕܘܟܬܐ ܟܡܐ ܝܠܗ ܒܣܡܬܐ، ܐܝ ܕܘܟܬܐ ܟܡܐ ܫܦܝܪܬܐ، ܚܙܝܡܘܢ ܛܘܪ̈ܢܐ ܟܡܐ ܝܠܗ ܫܦܝܪ̈ܐ، ܚܙܝܡܘܢ ܐܝܠܢ̈ܐ ܟܡܐ ܝܠܗ ܫܦܝܪ̈ܐ. ܦܠܐܟܐ ܕܘܡܪܝܐ ܐܘܐ ܝܠܗ ܡܥܢܝܐ ܕܝܗ. ܥܕܢܐ ܕܥܓܒܬ ܒܚܕ ܡܢܕܝ، ܥܕܢܐ ܕܚܙܬ ܚܕ ܪܕܝܬܐ، ܝܥܢܝ ܐܬܢܒܠ، ܕܐܡܪܬ ܐܝܐ ܪܕܝܬܐ ܟܡܐ ܝܠܗ ܫܦܝܪܬܐ، ܝܥܢܝ ܡܥܓܘܒܬ ܡܢ ܣܒܒ ܝܠܗ ܫܦܝܪܬܐ. ܦܐܢܐ ܬܠܬܐ ܝܠܗ ܪܒܐ ܐܢܢܩܝܐ ܓܘ ܕܗܘ ܡܠܘܐܐ، ܘܦܪܝܫܐܝܬ ܐܢ ܕܝܠܗ ܚܕ ܣܗܡܐ ܡܢ ܐܕܫ̈ܐ ܕܟܘܢܝܐ ܕܝܠܗ ܟܡܐ، ܦܦܠܘܝܐ ܝܠܗ ܟܡܐ ܠܬܠܬܐ ܐܕܫ̈ܐ ܐܝܟ ܕܐܡܪܢܝ، ܘܟܠ ܚܕ ܕܝܠܗ ܡܥܢܝܐ ܕܓܢܗ، ܝܥܢܝ ܣܘܟܠܐ ܕܓܢܗ، ܝܠܗ ܫܘܐܠܝܐ ܛܒܝܐ ܕܘܡܪܝܐ. ܗܠܒܬ ܚܕܟܡܐ ܐܚܪ̈ܢܐ، ܫܒܘܩ ܡܢ ܕܐܢܐ ܐܢ ܕܝܠܗ ܕܐܡܪܚ ܐܣܝܐ ܓܘ ܕܐܗܐ ܡܠܘܐܐ، ܐܝܬܠܗ ܝܥܢܝ ܚܕܟܡܐ ܐܚܪ̈ܢܐ ܘܠܐ ܒܐܡܪܐ ܝܠܗ، ܘܐܬܐ ܝܥܢܝ ܐܘܐ ܟܡܐ، ܐܬܐ ܒܣܘܟܠܐ ܟܡܐ ܡܙܝܕܬܐ ܕܒܬܪ ܟܡܐ ܕܠܬ. ܩܐ ܛܘܦܣܐ ܝܠܗ ܒܐܡܪܐ ܟܡܐ ܕܚܝ ܐܢܬ ܠܐ ܬܚܛܝ، ܡܪܐ ܟܡܐ ܕܝܘܬ ܒܚܝܐ ܠܐ ܚܛܬ. ܐܟܐ ܝܗܒܐ ܝܠܗ ܣܘܟܠܐ ܟܡܐ ܡܙܝܕܬܐ ܕܒܬܪ ܟܡܐ ܒܗܘ ܚܒܪܐ ܕܒܬܪ ܡܢܗ، ܐܟܐ ܒܣܘܟܠܐ ܕܝܗ، ما دام إنه ܗܕܟܐ ܓܪܓ ܗܕܟܐ ܒܗܘܬ. ܟܡܐ، ܝܥܢܝ ܟܡܐ ܕܗܘܬ ܗܕܟܐ، ܝܥܢܝ ܐܝܐ ܝܠܗ ܣܘܟܠܐ ܕܟܡܐ ܕ، ܣܘܟܠܐ ܕما دام. ܝܥܢܝ ܟܡܐ ܕܝܘܬ، ܝܗܒܐ ܝܠܗ ܐܟܐ ܣܘܟܠܐ ܟܡܐ ܕ. ܐܝܬܠܘܟ ܒܬܪ ܗܕܟ ܐܝܬܠܘܟ ܚܒܪܐ ܕܐܝܬ، ܐܝܬ ܝܠܗ مثلا ܚܕ ܣܗܡܐ ܡܢ ܪܒܐ ܡܢܕܝܢ̈ܐ. ܩܐ ܛܘܦܣܐ ܒܐܡܪܐ ܝܠܗ ܐܝܬ ܕܥܬܝܪ ܘܐܝܬ ܕܨܪܝܚ. ܒܐܡܪܐ ܐܝܬ ܚܕܟܡܐ ܙܢܓܝܢ̈ܐ ܘܐܝܬ ܚܕܟܡܐ ܕܐܡܪܚ ܡܣܟܢ̈ܐ ܝܢ فقير̈ܐ. ܦܠܐܟܐ ܐܝܬ، ܝܥܢܝ ܡܕܟܘܪܐ ܝܠܗ ܝܥܢܝ بعض، ܚܕܟܡܐ ܡܐܟ ܕܡܦܠܚ ܠܗ ܓܘ ܗܡܙܡܬܐ، ܚܕܟܡܐ ܐܝܬ ܗܕܟܐ ܘܚܕܟܡܐ ܐܝܬ ܗܕܟܐ. ܐܝܐ ܝܠܗ ܡܥܢܝܐ ܕܝܗ ܐܝܬ. ܕܚܕ ܐܝܐ ܬܠܬܐ ܒܬܪ ܡܢܗ ܗܟܘܬ، ܝܥܢܝ ܗܕܟܐ، ܗܕܟܐ ܡܢܕܝ. ܗܟܘܬ ܝܥܢܝ كذا. ܦܒܐܡܪܐ ܝܠܗ ܐܚܟܝ ܟܘ ܡܦܠܚܐ ܠܕܐܢܝ ܗܟܘܬ ܩܐ ܡܢܝܢܐ، ܝܥܢܝ عدد. ܩܐ ܛܘܦܣܐ ܒܐܡܪܐ ܝܗܒܢܐ ܠܟ، ܕܝܗܒܢ ܩܐܠܘܟ، ܗܟܘܬ ܕܝܢܪ̈ܐ، ܝܥܢܝ ܗܕܟܐ ܡܢܕܝ ܡܢ ܕܝܢܪ̈ܐ ܒܝܗܒܢܘܟ. ܐܝܟ ܩܡܘ ܠܐ ܡܕܟܘܪ ܠܗ ܟܡܐ ܙܘܙ̈ܐ، ܐܝܟ ܕܐܡܪܢ ܚܕܐ ܓܗܐ ܒܬܢܚ، ܣܒܒ ܡܠܘܐܐ ܕܟܘܢܝܐ ܗܘܐ ܒܐܡܪܐ ܝܠܗ ܗܘ ܡܢܕܝ ܛܫܝܐ، ܝܥܢܝ ܟܣܝܐ، ܠܐ ܗܘܐ ܡܘܕܟܪܐ ܟܡܐ. ܐܢ ܗܘܐ ܡܢܝܢܐ ܐܘ ܗܘܐ ܦܥܠܐ ܡܘܕܝ ܕܗܘܐ. ܦܠܐܟܐ ܗܟܘܬ، ܝܥܢܝ كذا ܡܢ ܙܘܙ̈ܐ ܒܝܗܒܢܘܟ. ܦܒܐܡܪܐ ܝܠܗ ܝܗܒܢܐ ܠܟ ܗܟܘܬ، ܝܥܢܝ كذا ܙܘܙ̈ܐ، ܝܠܗ دنانير، ܝܥܢܝ ܕܐܡܪܚ ܒܥܪܒܝ ܐܢ ܕܝܢܪ̈ܐ. ܒܐܬܚ ܐܝ ܚܪܬܐ، ܡܘܕܝ ܝܠܗ ܒܐܡܪܐ؟ ܗܟܢܐ، ܝܥܢܝ ܗܕܟܐ. ܗܟܢܐ ܡܥܢܝܐ ܕܝܗ ܗܕܟܐ. ܦܒܐܡܪܐ ܝܠܗ ܐܡܪܝܬ ܠܗܘܢ ܗܟܢܐ ܘܗܟܢܐ. ܐܡܪܝܬ ܠܗܘܢ ܗܟܢܐ ܘܗܟܢܐ، ܝܥܢܝ ܐܡܪܝ ܩܐܠܝܗܝ، ܐܡܪܝ ܛܠܠܝܗܝ ܗܕܟܐ ܘܗܕܟܐ، ܝܥܢܝ كذا ܡܢܕܝ ܘكذا ܡܢܕܝ. ܥܕܢܐ ܕܐܣܬ ܚܕ ܕܐܡܪܬ ܐܢܐ ܚܫ ܠܝ ܟܣ ܦܠܢ ܐܢܫܐ، ܟܣ ܦܠܢ ܐܢܫ̈ܐ، ܩܡ ܐܡܪܢ ܗܕܟܐ ܡܢܕܝ ܘܗܕܟܐ ܡܢܕܝ. ܠܐ ܐܬܬ ܬܢܬ ܠܗ ܩܐ ܐܢܫ̈ܐ ܐܡܪܝ ܦܠܢ ܡܢܕܝ ܦܠܢ. ܠܐ، ܐܡܪܬ ܠܗ ܐܡܪܝ ܦܠܢ ܡܢܕܝ، ܥܒܕܬ اختصار ܠܗܘ ܡܢܕܝ ܕܝܬ ܐܡܝܪܐ ܩܐ ܕܐܢ ܐܢܫ̈ܐ. ܦܝܗܒܐ ܝܠܗ ܛܘܦܣܐ كذا، ܝܥܢܝ ܒܥܪܒܝ ܗܟܢܐ، ܝܥܢܝ ܗܕܟܐ ܡܢܕܝ. ܦܐܝܟ ܕܐܡܪܢ ܛܘܦܣܐ ܕܝܗ ܝܠܗ ܐܡܪܝܬ ܠܗܘܢ، ܐܡܪܝ ܐܠܗ ܗܟܢܐ، ܝܥܢܝ ܗܕܟܐ، ܗܟܢܐ، ܗܕܟܐ. ܗܠ ܐܟܐ ܦܪܩܚ ܡܢ ܕܗܘ ܡܠܘܐܐ ܕܟܘܢܝܐ، ܘܒܚܝܠܐ ܕܐܠܗܐ ܗܘܐ ܐܢܐ ܡܢܗܪܢܐ ܡܨܐ ܠܢ ܡܢܛܐ ܠܢ ܚܕ ܡܢܕܝ ܩܐܠܘܟܘܢ ܝܠܘܦ̈ܐ ܡܢ ܡܢܕܝ ܕܐܡܝܪܢ ܠܐܟܐ. ܐܢܐ ܝܠܗ ܒܘܫ ܐܢܢܩܝܐ ܓܘ ܕܗܘ ܡܠܘܐܐ ܕܟܘܢܝܐ، ܡܕܡ ܘܐܢܫ ܘܦܠܢ ܘܦܠܢܝܬ ܝܠܗ ܚܕ، ܝܠܗ ܕܟܪܢܝܐ ܢܩܒܬܢܝܐ، ܙܐ ܦܠܢ ܐܝܟ ܕܐܡܝܪܢ كذا، كذا شخص، كذا ܦܪܨܘܦܐ. ܟܡܐ ܝܠܗ ܡܢܝܢܐ، ܟܡܐ ܗܕܟܐ ܡܢܕܝ، ܡܢ ܡܢܕܝ ܕܗܘܐ، ܡܢܕܝ ܕܗܘܐ، ܐܝܬܠܘܟ ܫܘܐܠܝܐ، ܡܨܬ ܡܦܠܚܬ ܠܗ ܟܡܐ ܩܐ ܫܘܐܠܐ، ܡܨܬ ܡܦܠܚܬ ܟܡܐ ܩܐ ܛܒܝܐ، ܐܡܪܬ ܩܐ ܐܢܫܐ ܗܕܟܐ ܡܢܕܝ. ܘܡܢܕܝ ܕܬܠܬܐ ܟܡܐ ܕܘܡܪܝܐ، ܝܥܢܝ ܕܐܡܪܬ ܗܘ ܡܢܕܝ ܟܡܐ ܝܠܗ ܐܝܟ ܕܐܡܝܪܢ ܫܦܝܪܐ، ܐܝܐ ܚܕ ܡܢܕܝ ܡܥܓܒܬ ܐܢܬ ܒܝܗ ܕܝܗ. ܡܢܕܝ ܕܗܘܐ، ܩܡ ܥܝܢܘܟ ܒܚܙܬ ܠܗ ܡܥܓܒ ܕܝܗ، ܝܠܗ ܕܘܡܪܝܐ. ܗܠܒܬ ܗܘܡܙܡ ܠܢ ܐܦ ܐܝܢ ܚܕܕܐ ܬܓܪ̈ܐ ܚܣܡܝܢ ܚܕܕܐ ܝܠܗ، ܐܡܪܚ جمع مع بعضهم، ܦܐܡܪܢ ܬܓܪ̈ܐ ܚܣܡܝܢ ܚܕܕܐ، ܝܥܢܝ ܬܓܪ̈ܐ ܚܕ ܠܐ ܛܥܢܐ ܝܥܢܝ ܕܝ ܡܢ ܕܗܘ ܐܚܪܢܐ، ܡܣܒܒ ܗܡܫܐ ܕܡܚܒܝ ܕܗܘܐ ܠܗ ܙܘܙܐ ܪܒܐ، ܦܐܡܪܐ ܐܝܬܠܗ ܛܡܥܟܪܘܬܐ ܒܝܠ ܚܕܕܐ. ܗܠܒܬ ܐܕܝܐ ܦܪܩ ܠܢ ܡܢ ܕܗܘ ܡܠܘܐܐ، ܡܫܢܚ ܚܕ ܡܠܘܐܐ ܕܬܪܝ، ܗܘ ܕܝܠܗ ܢܘܗܐ. ܢܘܗܐ ܡܘܕܝ ܝܠܗ؟ المصدر. المصدر. ܐܟܐ المصدر. المصدر. مصدر يعني مصدر الفعل، ܫܪܫܐ ܕܦܥܠܐ. ܘܐܝܬܠܢ ܦܥܠܐ ܓܘ ܠܫܢܐ ܣܘܪܝܝܐ ܬܠܝܬܝܐ ܝܢ ܬܪܝܢܐ، ܘܐܝܬܠܘܟ ܪܒܝܥܝܐ، ܘܐܝܬܠܘܟ ܬܘܣܦܬܐ ܝܠܗ مزيد. ܦܠܐܟܐ ܒܚܙܚ ܠܢ ܐܕܝܐ ܡܘܕܝ ܡܥܢܝܐ ܕܢܘܗܐ ܘܐܢܐ ܛܘܦܣ̈ܐ ܒܝܗܒܐ ܝܢܐ ܒܘܬ ܡܠܘܐܐ ܕܢܘܗܐ. ܒܐܡܪܐ ܢܘܗܐ ܝܠܗ ܪܬܡܐ ܡܫܘܕܥ ܡܚܙܐ ܩܕ ܥܠ ܓܕܫܐ ܚܕ حدث ܕܠܐ ܙܒܢܐ، ܝܥܢܝ ܠܐ ܝܗܒܠܘܟ ܚܕ ܡܢܕܝ ܒܪܐ ܒܚܕ ܙܒܢܐ ܦܪܝܫܐ، ܝܥܢܝ ܡܬܚܡܐ، ܠܐ، ܕܠܐ ܙܒܢܐ. ܫܩܝܠ ܣܘܟܠ ܐܬܘܬ̈ܐ ܐܢܝ ܕܝܠܗ ܒܐܡܪܐ ܦܘܠܝܐ ܝܠܗ ܢܘܗܐ ܠܬܪܝ ܢܘܩܙ̈ܐ ܝܢ ܙܢܝ̈ܐ، ܝܥܢܝ أنواع ܐܣܝ̈ܐ ܐܢܝ ܕܝܠܗ. ܩܕܡܝܐ ܢܘܗܐ ܦܥܠܝܐ، ܐܟܐ ܝܠܗ ܢܘܗܐ ܦܥܠܝܐ، ܝܥܢܝ مصدر الفعلي، ܘܕܬܪܝ ܢܘܗܐ ܫܡܗܝܐ، ܝܥܢܝ مصدر الاسمي، ܝܥܢܝ ܡܢ ܫܡܢ̈ܐ ܐܟܐ فعل ܝܠܗ ܘܕܬܪܝ ܝܠܗ اسم. ܗܠܒܬ ܢܘܗܐ ܦܥܠܝܐ، ܢܘܗܐ ܦܥܠܝܐ ܦܘܠܝܐ ܝܠܗ ܒܐܡܪܐ ܦܥܠܐ ܬܠܝܬܝܐ ܘܦܥܠܐ ܠܐ ܬܠܝܬܝܐ. ܘܩܕܡܝܐ ܬܠܝܬܝܐ ܡܘܕܝ ܝܠܗ ܩܢܘܢܐ ܕܝܗ؟ ܒܐܡܪܐ ܝܠܗ ܩܕ ܒܫܚܠܦܬܐ ܕܐܬܘܬܐ ܕܩܐܡ، ܗܠܒܬ ܫܚܠܦܬܐ ܕܐܬܘܬܐ ܕܩܐܡ، ܝܥܢܝ ܗܘ فعل ܒܙܒܢܐ ܕܩܐܡ، ܘܕܥܬܝܕ ܕܐܡܪܚ، ܝܠܗ ܢܘܢ، ܡܫܚܠܦܬ ܠܗ ܠܡܘܕܝ؟ ܡܫܚܠܦܬ ܠܗ ܠܡܝܡ. ܠܡܝܡ. ܕܬܪܝ ܡܘ ܒܥܒܕܬ؟ ܡܝܡ ܪܘܣܬܐ، ܝܥܢܝ ܪܘܣܬܐ ܠܐ ܝܠܗ ܡܥܢܝܐ ܕܝܗ ܐܘ، ܐܠܐ ܙܠܡܐ. ܘܦܬܚ ܐܬܘܬܐ ܕܩܕܡ ܚܪܝܬܐ. ܝܥܢܝ ܘܗܝ ܐܬܘܬܐ قبل الأخير ܕܐܡܪܚ، ܩܕܡ ܚܪܝܬܐ، ܩܕܡ ܐܠܦ، ܥܒܕܬ ܠܗ ܡܘܕܝ؟ ܥܒܕܬ ܠܗ ܦܬܚܐ. ܗܕܝܐ ܒܝܗܒܚ ܛܘܦܣܐ، ܐܝܟ ܕܐܡܪܚ ܢܟܬܘ، ܢܟܬܘ. ܐܟܐ ܐܝܟ ܕܐܡܪܚ ܙܒܢܐ ܕܩܐܡ ܢܟܬܘ. ܡܘ ܦܝܫܐ؟ ܦܝܫܐ ܐܡܝܪܢ ܢܘܢ ܡܫܚܠܦܐ ܠܡܝܡ. ܡܫܚܠܦܐ ܠܡܝܡ. ܘܦܝܫܐ، ܝܥܢܝ ܡܝܡ ܙܠܡܐ ܡܫܚܠܦܬܐ ܡܢ ܢܘܢ ܦܝܫܐ ܡܝܡ، ܡܝܡ، ܘܐܝܐ ܬܘ ܙܠܡܐ ܦܝܫܐ ܬܘ ܦܬܚܐ. ܣܒܒ ܫܪܫܐ ܕܐܘܐ ܚܒܪܐ ܝܠܗ ܡܢ ܟܬܘ، ܝܠܗ ܦܥܠܐ ܬܠܝܬܝܐ. ܫܪܫܐ ܕܚܒܪܐ ܝܠܗ ܟܬܘ، ܢܟܬܘ ܗܕܝܐ ܒܟܬܒܐ ܝܘܚ ܡܟܬܘ، ܦܚܠܬܐ، ܡܟܬܘ، إنه ܗܘܝܐ ܝܠܗ ܢܘܗܐ ܡܝܡܝܐ، ܦܚܠܬܐ ܡܝܡܝܐ، ܡܫܚܠܦܬ ܠܗ ܡܢ ܢܘܢ ܦܝܫܐ ܠܡܝܡ، ܐܝܟ ܕܡܘܕܟܪܢܝ. ܠܐܟܐ ܒܐܬܐ ܒܬܪ ܗܕܟ ܐܝܬܠܘܟ ܗܠܒܬ ܝܠܗ ܦܝܫܐ ܕܐܡܪܚ ܡܨܬ ܕܐܡܪܬ ܢܝܠܦ، ܡܢ ܢܝܠܦ ܕܥܒܕܬ ܠܗ ܢܘܗܐ ܦܥܠܝܐ ܐܝܟ ܕܡܘܕܟܪܢ ܐܟܐ ܦܝܫܐ ܡܝܠܦ، ܠܐ ܡܝܠܦ. ܙܠܡܐ ܒܫܚܠܦܐ ܠܦܬܚܐ. ܕܐܬܚ ܒܬܪ ܦܥܠܐ ܬܠܝܬܝܐ، ܦܥܠܐ ܠܐ ܬܠܝܬܝܐ، ܩܐ ܛܘܦܣܐ ܝܠܗ ܝܗܒܠܘܟ ܐܝܬܠܘܟ ܚܒܪܐ ܢܥܪܩ. ܢܥܪܩ. ܢܥܪܩ ܒܐܡܪܐ ܦܥܠܐ ܠܐ ܬܠܝܬܝܐ، ܦܐܫ ܩܢܘܢܐ ܕܝܗ ܡܘܕܝ ܝܠܗ؟ ܢܘܢ ܫܚܠܦܐ ܠܡܝܡ، ܘܪܝܫ ܦܬܚܐ ܦܝܫܐ ܪܝܫ ܙܩܦܐ. ܩܡܘ؟ ܐܡܝܪܗ ܐܬܘܬܐ ܩܕܡ ܚܪܝܬܐ، ܐܝܢ ܕܝܠܗ ܩܕܡ ܚܪܝܬܐ، ܚܪܝܬܐ ܝܠܗ ܩܘܦ، ܩܕܡ ܚܪܝܬܐ ܦܝܫܐ ܙܩܦܐ ܘܡܙܝܕܬܐ ܕܘܘ ܪܒܨܐ، ܝܢ ܪܒܨܐ ܚܪܬܐ ܕܚܒܪܐ ܦܥܠܐ ܝܠܗ ܘܘ ܪܒܨܐ. ܦܝܫܐ ܡܥܪܩܘ. ܐܘܐ ܝܠܗ ܦܥܠܐ ܠܐ ܬܠܝܬܝܐ. ܐܘܐ ܦܥܠܐ ܬܠܝܬܝܐ، ܕܬܪܝ ܦܥܠܐ ܠܐ ܬܠܝܬܝܐ. ܒܐܬܚ ܒܬܪ ܗܕܟ ܢܘܗܐ ܫܡܗܝܐ، ܝܥܢܝ المصدر الاسمي، ܡܘܕܝ ܝܠܗ مصدر اسمي؟ ܒܐܡܪܐ ܝܠܗ ܦܐܫ ܦܘܠܝܐ ܠܬܪܝ ܣܗܡ̈ܐ، ܫܡܥܝܐ ܝܠܗ سماعي، ܘܡܫܘܚܬܢܝܐ ܝܠܗ قياسي. ܗܠܒܬ ܒܐܡܪܐ ܫܡܥܝܐ، ܠܝܬ ܠܗ ܚܕ ܩܢܘܢܐ ܦܪܝܫܐ، ܐܝܢܐ ܐܝܟ ܟܬܘܒ̈ܐ ܘܐܝܟ ܡܠܦܢ̈ܐ ܡܦܠܘܝܐ ܝܠܗ ܡܬ ܠܫܢܢ̈ܐ ܩܐ ܕܐܗܐ ܠ27 ܟܝܠ̈ܐ، 27 ܟܝܠ̈ܐ. ܗܠܒܬ ܐܝܬܠܘܟ ܠܐܟܐ ܡܬܚܫܒ ܡܢ ܦܥܠܐ ܬܠܝܬܝܐ، ܝܥܢܝ ܬܠܬܐ ܐܬܘ̈ܬܐ، ܐܢ ܕܐܡܪܚ ܦܥܠܐ ܬܠܝܬܝܐ ܡܢ ܐܕܝܐ، ܦܥܠܐ ܝܥܢܝ فعل ܝܠܗ ܡܢ ܬܠܬܐ ܐܬܘ̈ܬܐ. ܘܕܐܬܐ ܕܒܬܪ ܡܢܚ ܘܒܙܒܢܐ ܒܐܡܪܐ ܡܬܚܫܒ ܡܢ ܝܬܪ ܡܢ ܬܠܝܬܝܐ، ܝܥܢܝ ܚܒܪܐ ܝܠܗ ܡܢ ܐܪܒܥܐ ܐܬܘ̈ܬܐ ܝܢ ܚܡܫܐ ܐܬܘ̈ܬܐ، ܐܝܢܐ ܡܢ ܐܕܝܐ ܠܐ ܝܠܗ ܬܠܬܐ ܐܝܟ ܕܩܕܡܝܐ. ܗܠܒܬ ܐܝܬܠܢ ܪܒܐ ܡܢ ܛܘܦܣ̈ܐ، ܗܠܒܬ ܠܐܟܐ ܩܐ ܛܘܦܣܐ ܕܐܡܪܚ، ܦܥܠܐ ܬܠܝܬܝܐ ܡܢ ܩܛܠ، ܬܠܬܐ، ܦܝܫܠܗ ܩܛܠܐ، ܦܪܥ، ܦܘܪܥܢܐ، ܐܟܐ ܡܕܘܪܬ ܠܗ ܡܢ فعل ܥܒܕܬ ܠܗ اسم. ܕܐܬܐ ܠܐܟܐ ܕܐܡܪܢ ܝܬܪ ܡܢ ܬܠܬܐ، ܩܐ ܛܘܦܣܐ ܫܢܩ، ܫܢܩ، ܦܝܫܐ ܝܠܗ ܬܫܢܝܩܐ. ܚܢ ܬܚܢܢܬܐ، ܪܒܝ ܬܪܒܝܬܐ، ܝܥܢܝ ܡܙܝܕ ܡܕܘܪܬ ܥܒܕܬ ܠܗ ܡܢ ܦܥܠܐ ܠܫܡܐ، ܘܗܡܫܐ ܗܘܐ ܫܘܪܝܐ ܕܝܗ ܕܫܡܐ ܝܠܗ ܬܘ. ܣܒܒ ܚܙܝܐ ܝܘܚ ܕܐܡܝܪܢ ܬܫܢܝܩܐ، ܬܚܢܢܬܐ، ܬܪܒܝܬܐ، ܬܚܫܒܬܐ، ܐܢܐ ܟܠܗ ܓܪܓ ܗܘܐ ܫܘܪܝܐ ܝܠܗ ܐܬܘܬܐ ܕܬܘ. ܐܝܟ ܕܡܘܕܟܪܢ ܐܢܐ ܝܠܗ ܫܡܥܝܐ، ܬܪܝ ܢܘܩܙ̈ܐ، ܦܥܠܐ ܬܠܝܬܝܐ ܘܦܥܠܐ ܠܐ ܬܠܝܬܝܐ ܝܬܪ ܡܢ ܬܠܬܐ. ܕܬܪܝ ܡܫܘܚܬܢܝܐ ܝܠܗ ܡܐܟ ܕܐܡܝܪܢ ܝܠܗ قياسي، ܘܡܬܚܫܒ ܒܐܡܪܐ ܒܬܪܝ ܙܢܝܐ. ܐܢ ܩܕܡܝܬܐ ܡܢ ܫܡ ܥܒܘܕܐ، اسم الفاعل، ܫܘܡܗܝܐ، ܬܘܣܦܬܐ ܕܐܘܬܐ. ܩܐ ܛܘܦܣܐ ܐܝܬܠܘܟ ܡܟܬܒܢܐ، ܩܐ ܛܘܦܣܐ ܢܘܗܐ، ܢܘܗܐ، ܫܘܡܗܝܐ. ܩܐ ܛܘܦܣܐ ܝܠܗ ܒܐܡܪܐ، ܫܡ ܥܒܘܕܐ ܫܘܡܗܝܐ ܒܬܘܣܦܬܐ ܕܐܘܬܐ. ܩܐ ܛܘܦܣܐ ܡܟܬܒܢܐ، ܡܟܬܒܢܐ. ܦܝܫܐ ܡܟܬܒܢ ܡܙܝܕܬܐ ܕܐܘܬܐ، ܝܥܢܝ ܐܝܐ ܐܠܦ ܫܩܠܐ، ܦܬܪ ܢܘܢ ܡܙܝܕܐ ܐܘܬܐ. ܚܙܝܬܘܢ، ܠܐܟܐ ܒܐܡܪܐ ܝܠܗ ܡܢ ܡܟܬܒܢܐ ܝܠܗ ܦܥܠܐ ܢܘܗܐ ܫܘܡܗܝܐ، ܢܘܩܙܐ ܩܕܡܝܐ ܒܐܡܪܐ ܡܙܝܕܬܐ ܕܐܘܬܐ، ܡܢ ܡܟܬܒܢܐ ܫܡܐ ܝܠܗ كاتب، ܡܐ ܦܝܫܐ ܡܟܬܒܢܘܬܐ. ܡܟܬܒܢܘܬܐ ܡܥܢܝܐ ܕܝܗ كتابة. ܡܣܬܡܣܢܐ معالج، ܡܣܬܡܣܢܘܬܐ معالجة. ܐܘܟܝ؟ ܐܟܐ ܐܝܟ ܕܦܘܪܡܝܢ ܐܢܐ، ܕܐܬܚ ܡܢ ܫܡܗ̈ܐ ܘܫܘܡܗ̈ܐ، من أسماء والصفات، ܬܘܣܦܬܐ ܕܐܘܬܐ ܠܫܘܠܡܐ ܒܬܪ ܦܣܩܬܐ ܕܐܠܦ ܐܚܪܝܬܐ. ܐܟܐ ܕܐܬܝܐ ܩܐ ܫܡܗ̈ܐ، ܝܥܢܝ أسماء، ܘܫܘܡܗ̈ܐ الصفات. ܝܗܒܚ ܩܐ ܛܘܦܣܐ ܫܒܪܐ، ܫܒܪܐ ܝܠܗ ܫܡܐ، ܘܫܘܡܗ̈ܐ الصفات ܒܝܫܐ. ܒܝܫܐ ܝܠܗ ܫܘܡܗܐ، صفة. ܡܫܬܡܗܢܐ، ܝܥܢܝ ܫܡܗ̈ܐ ܕܐܡܪܚ، ܝܠܗ، ܐܘܐ ܫܒܪܐ ܝܠܗ ܫܡܐ. ܒܝܫܐ ܝܠܗ صفة، ܫܘܡܗܐ صفة. ܦܡܙܝܕܬܐ ܕܡܘܕܝ ܐܡܝܪܗ؟ ܫܡܗ̈ܐ ܝܠܗ ܐܘܠܐ، ܘܫܘܡܗ̈ܐ صفة. ܡܙܝܕܬܐ ܕܬܪܘܝ ܝܠܗ ܐܘܬܐ، ܦܝܫܐ ܡܢ ܫܒܪܐ، ܦܝܫܐ ܦܣܩܬܐ ܕܐܠܦ ܒܐܡܪܐ ܫܒܪܘܬܐ. كذلك ܐܘܬܐ ܠܐܟܐ ܒܝܫܘ، ܒܝ، ܐܠܦ ܐܙܐ، ܐܢܐ ܒܐܙܐ ܐܠܦ، ܦܝܫܐ ܐܘܬܐ ܒܚܪܬܐ، ܦܝܫܐ ܫܒܪܐ، ܫܒܪܘܬܐ ܒܝܫܐ، ܒܝܫܘܬܐ. ܢܘܩܙܐ ܕܬܪܝ ܒܐܡܪܐ ܝܠܗ ܡܢ ܟܝܠܐ ܦܥܠ ܝܢ ܣܦܥܠ ܝܢ ܦܥܠܠ. ܝܠܗ ܡܘܕܝ ܒܬ ܡܥܢܗ مثلا ܕܐܘܐ وزن، ܕܐܘܐ ܟܝܠܐ، ܡܐܟ ܕܐܡܪܚ ܩܪܝ ܘܣܪܗܝ ܘܫܪܬܚ، ܡܐܟ ܕܐܡܪܚ ܦܥܠ، ܣܦܥܠ ܝܢ ܦܥܠܠ. ܗܕܟܐ وزن ܚܒܪܐ ܬܗܘܐ، ܡܘ ܒܥܒܕܬ؟ ܒܐܡܪܐ ܡܙܝܕܬ ܐܘ ܒܫܘܪܝܐ ܕܚܒܪܐ ܐܣܝܪܬ ܠܗ ܐܘ، ܒܪܒܨܐ، ܐܡܪܐ ܒܪܒܨܐ ܡܣܒܥܐ، ܒܫܘܪܝܐ ܦܥܠܐ، بداية فعل، ܘܙܩܦܐ ܗܝ ܕܩܕܡ ܐܚܪܝܬܐ. ܩܐ ܛܘܦܣܐ ܩܪܝܘ، ܝܢ ܕܐܡܪܚ ܣܪܗܝܘ. ܣܪܗܝܘ ܦܝܫܐ ܣܘܪܗܐ. ܣܪܗܝܘ، ܣܘܪܗܒܐ. ܡܘܕܝ ܝܠܗ ܒܐܡܪܐ؟ ܡܙܝܕܬ ܪܒܨܐ ܒܫܘܪܝܐ ܕܚܒܪܐ، ܗܠܒܬ ܐܣܝܪܬ ܘܘ ܪܒܨܐ، ܝܥܢܝ ܐܣܝܪܐ ܗܠܒܬ ܒܚܕ ܐܬܘܬܐ، ܝܠܗ ܒܫܘܪܝܐ، ܒܬܪ ܣܡܟܬ، ܝܥܢܝ ܒܬܪ ܐܬܘܬܐ ܩܕܡܝܬܐ ܦܝܫܐ ܣܘܪܗܐ، ܘܩܢܘܢܐ ܕܒܬܪܗ ܙܩܦܐ، ܐܬܘܬܐ ܐܚܪܝܬܐ، ܗܠܒܬ ܐܝ ܐܚܪܝܬܐ ܝܠܗ ܒܝܬ، ܕܐܡܪܚ ܒܝܬ ܛܦܐ ܚܘܬ ܦܝܫܐ ܒܝܬ، ܙܩܦܐ، ܘܗܠܒܬ ܓܪܓ ܗܘܐ ܐܠܦ، ܦܝܫܐ ܡܢ ܣܪܗܝܘ ܣܘܪܗܒܐ، ܫܘܫܛ ܫܘܫܛܐ، ܩܪܝܘ ܩܘܪܒܐ، ܘܐܝܬܠܘܟ ܪܒܐ ܡܬܠ̈ܐ ܓܘ ܟܬܒܐ. ܢܘܗܐ ܐܝܬܠܗ ܬܪܬܝ ܚܫܠܬ̈ܐ ܕܦܥܠܐ، ܪܒܝܥܝ ܐܬܘܬ̈ܐ، ܐܢܝ ܕܝܠܗ ܚܫܠܬܐ ܩܕܡܝܬܐ، ܝܠܗ ܡܬܚܫܠ ܡܢ ܙܒܢܐ ܕܥܒܪ، ܘܕܬܪܝ، ܐܣܟܝܡܐ ܬܪܝ ܡܬܚܫܠ ܡܢ ܫܡ ܦܥܘܠܐ ܘܫܡ ܦܥܝܠܐ ܫܠܝܡܐ ܒܢܘܢ، ܕܗܘܐ ܢܘܢ، مثلا ܕܐܡܪܚ ܡܬܪܓܡܢܐ، ܡܬܪܓܡܢܘܬܐ، ܐܘ ܐܢ ܗܘܐ ܫܘܠܡܐ ܕܝܗ ܢܘܢ. ܐܝ ܩܕܡܝܬܐ ܒܐܡܪܐ ܝܠܗ ܕܐܢ ܕܗܘܐ مثلا تلميذ ܦܝܫܐ ܬܘܠܡܕܐ. ܐܘܟܝ؟ ܝܒܠ ܝܘܒܠܐ. ܐܢܐ ܣܢܝܐ ܝܠܗ. ܗܠܒܬ ܐܣܟܝܡܐ ܕܦܥܠܐ ܦܫܝܛܐ ܒܐܡܪܐ ܐܝܬܠܗ ܪܒܐ ܐܟܫ̈ܐ ܐܚܪ̈ܢܐ، ܐܢܝ ܕܝܠܗ ܐܫܬܐ ܙܢܝܐ ܡܫܚܠܦܐ. ܐܫܬܐ ܙܢܝܐ ܡܫܚܠܦܐ. ܗܠܒܬ ܐܢܐ، ܗܠܒܬ، ܘܠܝܬ ܕܝܠܘܦܐ ܠܐܟܐ ܓܘ ܟܬܒܐ ܓܪܓ ܚܙܝܬ ܠܗ ܡܬܠܐ ܕܝܗ، ܐܝܟ ܕܝܠܗ ܡܕܟܘܪܐ ܟܬܒܐ. ܦܐ ܐܝܟ ܕܡܘܕܟܪܢܝ، ܐܢܐ ܕܝܠܗ ܒܘܫ ܐܢܢܩܝܐ ܓܘ ܕܗܘ ܡܠܘܐܐ ܕܢܘܗܐ، ܝܠܗ ܐܘܐ ܢܘܗܐ ܦܥܠܝܐ، ܐܝܬܠܗ ܬܠܬܐ، ܡܢ ܬܠܬܐ ܐܬܘܬ̈ܐ ܐܢ ܝܬܝܪ ܡܢ ܬܠܬܐ. ܐܝܬܠܘܟ ܢܘܗܐ ܫܘܡܗܝܐ، ܝܥܢܝ ܡܢ ܫܡܐ، ܗܘܠܗ ܫܡܢ̈ܐ، ܐܢܐ ܟܠܗ ܫܡܢ̈ܐ ܝܠܗ ܘܫܘܡܗܐ ܝܠܗ. ܕܐܟܝ ܓܪܓ ܟܠ ܚܕ ܐܝܬܠܗ ܩܢܘܢܐ ܕܓܢܗ، ܘܩܕܡ ܥܕܢܐ ܡܘܕܟܪܢ ܒܘܬ ܟܘܢܝܐ، ܝܥܢܝ كناية، ܝܥܢܝ ܝܗܒܬ ܠܗ ܚܕ كناية ܩܐ ܕܗܘ ܦܪܨܘܦܐ. ܗܠ ܠܐܟܐ ܒܚܝܠܐ ܕܐܠܗܐ ܡܨܐ ܠܢ ܡܡܛܝܚ ܡܢܕܝ ܩܐܠܘܟܘܢ ܝܠܘܦ̈ܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܕܓܫܩ ܠܘܟܘܢ ܝܢ ܚܙܐ ܠܘܟܘܢ ܠܕܪܫܐ ܩܕܡܝܐ ܕܡܠܘܐܐ ܬܘܪܨ ܡܡܠܠܐ. ܗܘܝܬܘܢ ܒܣܝܡ̈ܐ ܪܒܐ ܘܣܦܘܪܘ ܠܢ ܠܕܪܫܐ ܕܒܐܬܝܐ ܝܠܗ. ܦܘܫܘܢ ܒܫܝܢܐ.